ܓܣܢ ܝܘܣܦ ܬܐܘܡܐ، ܡܠܘܐܐ ܕܐܩܢܘܡܝܐ، ܣܕܪܐ ܥܣܝܪܝܐ، ܕܪܫܐ ܬܡܝܢܝܐ. ܒܬ ܫܩܠܚ ܓܘ ܕܐܘܐ ܕܪܫܐ ܬܩܝܠܘܬܐ ܘܦܘܥܠܐ ܕܓܠܚܐ ܘܒܥܝܬܐ، التوازن والتفاعل بين العرض والطلب. ܒܬܪ ܡܐ ܫܩܠܢ ܒܥܝܬܐ ܠܚܘܕܗ ܘܓܠܚܐ ܠܚܘܕܗ ܘܝܕܥ ܠܢ ܡܗܐ ܝܠܗ ܣܘܪܓܕܐ ܕܝܗ ܘܡܗܐ ܝܠܗ ܟܦܝܦܐ ܕܝܗ ܘܡܗܐ ܝܠܗ ܕܝܠܝܬܐ ܕܝܗ، ܕܐܗܐ ܒܬ ܫܩܠܚ التوازن والتفاعل بين العرض والطلب. ܒܬ ܐܬܚ ܕܐܗܐ ܓܘ ܐܗܐ ܣܘܪܓܕܐ ܐܘ ܩܕܡ ܣܘܪܓܕܐ ܒܬ ܐܬܚ ܠܡܝܕܥܬܐ ܕܝܗ ܐܘ ܠܡܢܗܪܬܐ ܕܝܗ. ܠܐ ܬܡܡ ܫܘܩܐ ܦܐܫ ܫܘܩܐ ܦܘܥܠܝܐ ܠܬܓܘܪܬܐ ܐܠܐ ܒܦܘܥܠܐ ܕܚܕܝܘܬܐ ܡܛܘܦܣܢ̈ܐ ܒܪܓܚܬܐ ܘܡܨܝܬܐ ܕܡܘܒܕܢܐ ܒܙܒܢܬܐ ܕܬܓܘܪܬܐ ܒܛܝܡܐ ܡܢܬܚܒܐ. ܝܥܢܝ ܠܐ ܗܘܐ تفاعل ܘܓܠܚܐ ܡܛܘܦܣܢܐ ܒܪܓܝܬܐ ܘܡܨܝܬܐ ܕܡܦܪܝܢܐ ܠܓܠܚܐ ܕܬܓܘܪܬܐ ܓܘ ܫܘܩܐ ܒܢܝܫܐ ܕܙܒܢܬܐ ܒܛܝܡܐ ܡܢܬܚܒܐ. لازم ܗܘܐ تفاعل، ܠܐ ܡܨܚ ܥܒܕܚ تفاعل ܐܢ ܠܐ ܗܘܐ رغبة ܒܝܢ، تفاعل ܒܝܢ رغبة ܕܡܘܒܕܢܐ ܒܙܒܢܬܐ، الشراء، ܡܢ ܟܠ ܙܒܢܬܐ ܐܝܬܠܗ علاقة ܒܡܘܒܕܢܐ ܕܬܓܘܪܬܐ ܒܛܝܡܐ ܡܢܬܚܒܐ. ܘܗܪ ܗܕܟ ܐܝܬܠܢ ܓܠܚܐ ܡܛܘܦܣܢܐ ܒܪܓܚܬܐ ܘܡܨܝܬܐ ܕܡܦܪܝܢܐ ܠܓܠܚܐ ܕܬܓܘܪܬܐ ܓܘ ܫܘܩܐ، ܪܓܝܬܐ ܕܡܦܪܝܢܐ ܓܘ ܫܘܩܐ ܡܢܬܚܒܐ ܒܛܝܡܐ ܡܢܬܚܒܐ. ܝܥܢܝ لازم ܗܘܐ تفاعل بين العرض والطلب. ܕܐܗܐ ܐܝܬܠܢ ܐܘܐ ܣܘܪܓܕܐ ܕܐܝܒܗ ܛܝܡܐ ܘܐܝܒܗ ܕܐܗܐ ܡܗܐ. ܐܚܢܝ ܗܠ ܕܐܗܐ ܫܩܠ ܗܘܐ ܠܢ ܣܘܪܓܕܐ ܕܒܥܝܬܐ ܘܫܩܠ ܗܘܐ ܠܢ ܣܘܪܓܕܐ ܕܓܠܚܐ. ܕܐܗܐ ܒܫܩܠܚ ܣܘܪܓܕܐ ܕܒܥܝܬܐ ܘܓܠܚܐ. ܐܝܒܗ طلب ܘܐܝܒܗ عرض. ܡܐ ܐܝܒܗ ܐܘܐ ܡܢܕܝ؟ ܐܝܒܗ ܛܝܡܐ، ܐܝܒܗ ܟܡܝܘܬܐ ܓܠܝܚܬܐ، ܐܝܒܗ ܟܡܝܘܬܐ ܒܥܝܬܐ ܘܐܝܒܗ ܐܝܟܢܝܘܬܐ ܕܫܘܩܐ. ܒܣ ܐܟܐ ܐܝܬܠܢ ܡܢܕܝܢ̈ܐ ܡܕܪܣܚ ܠܗ ܓܘܓܘ ܡܢܝ الجدول، بعدين ܡܢ ܡܛܢ ܒܐܡܪܢ ܚܕ إشارات ܓܠܛܐ ܝܠܗ ܠܐܟܐ. ܚܙܘ ܐܟܐ ܐܝܬܠܢ ܛܝܡܐ ܕܝܠܗ P، ܐܟܐ ܒܕܪܚ P ܒܟܬܒܚ ܠܗ ܐܚܢܝ P ܠܐܟܐ. ܐܟܐ ܐܝܬܠܢ ܟܡܝܘܬܐ ܓܠܝܚܬܐ، ܡܐ ܐܡܪܢ ܟܡܝܘܬܐ ܓܠܝܚܬܐ ܡܗܐ ܝܠܗ؟ QS، ܐܟܐ ܒܟܬܒܚ QS. ܐܟܐ ܐܝܬܠܢ ܟܡܝܘܬܐ ܒܥܝܬܐ ܡܐ ܒܕܪܚ؟ QD. ܐܟܐ ܐܝܬܠܢ ܐܝܟܢܝܘܬܐ ܕܫܘܩܐ ܕܪܣܬ ܝܠܗ. ܒܬ ܐܬܚ ܠܐܢܐ الأرقام، ܡܐ ܦܗܡܚ ܡܢܝܗܝ؟ ܐܝܬܠܢ ܛܝܡܐ ܝܠܗ 10، ܟܡܝܘܬܐ ܓܠܝܚܬܐ ܒܘܫ ܪܒܐ ܝܠܗ ܡܢ ܟܡܝܘܬܐ ܒܥܝܬܐ. ܘܬܘܚܙܝܐ 1000 ܡܢܕܝܢ̈ܐ ܐܝܬܠܢ ܡܢ ܬܓܘܪܬܐ، ܕܐܡܪܚ مثلا 1000 سيارات. ܟܡܐ ܝܠܗ ܒܥܝܐ ܐܢܫ̈ܐ ܡܢ ܕܐܢܐ سيارات؟ 200، ܐܘ ܪܕܝܬܐ 200. ܕܥܒܕܚ 1000 ܒܨܝܪ 200 ناقص 200 ܟܡܐ ܝܠܗ؟ 800 بالموجب. ܚܙܝܐ؟ ܣܝܘܡܐ 800. ܡܐ ܒܟܬܒܚ ܟܣܠܗ ܕܝܗ؟ ܫܦܝܥܐ. ܡܢ ܦܠܛ ܠܝ بالموجب، ܝܥܢܝ ܡܗܐ ܝܠܗ؟ ܫܦܝܥܐ، فائض. ܡܢ ܗܘܐ ܣܝܘܡܐ ܝܠܗ موجب، ܝܠܗ ܫܦܝܥܐ، ܝܥܢܝ فائض. ܓܘ ܦܨܠܚ ܐܠܬܚ ܗܘܐ ܛܝܡܐ ܦܝܫܠܗ ܛܝܡܐ 8، ܟܡܐ ܥܒܕ ܠܗ إنتاج؟ ܒܨܪܐ، ܚܙܘ ܡܢ 1000 ܪܕܝܬܐ ܟܡܐ ܦܝܫܠܗ؟ 800، ܩܝ ܒܨܪܐ ܛܝܡܐ ܕܝܗܝ. ܟܡܐ ܐܝܬܠܢ ܒܥܝܬܐ؟ ܙܝܕ ܠܗ، ܬܘܚܙܝܐ ܙܝܕ ܠܗ ܒܥܝܬܐ ܥܡ ܒܨܪܬܐ ܕܛܝܡܐ. ܒܨܪܐ ܓܠܚܬܐ ܥܡ ܒܨܪܬܐ ܕܛܝܡܐ. ܐܘܐ شرح ܠܡܢܕܝܢ̈ܐ ܕܩܡ ܫܩܠܚ ܠܗ سابقا. ܡܐ ܒܕ ܥܒܕܚ؟ 800 ܒܨܝܪ 400 ܟܡܐ ܝܠܗ؟ ܗܡ 400 بموجب، ܣܝܘܡܐ. ܝܠܗ ܫܦܝܥܐ، بعد ܝܠܗ فائض، ܗܐ؟ ܐܬ ܒܠܚܘܕܐ ܓܕ ܗܘܐ موجب، ܐܝ ܗܡ ܟܬܒܚ زائد ܟܣܠܗ ܕܝܗ ܠܐܟܐ. ܐܟܐ ܒܟܬܒܚ زائد، ܐܚܢܝ ܒܟܬܒܚ ܠܗ ܒܙܝܕܚ ܠܗ الجدول. أيضا ܐܝܬܠܝ ܫܦܝܥܐ. ܐܝܓܗ ܕܦܝܫܠܗ 6، ܡܐ ܗܘܐ ܠܗ سعر؟ ܡܐ ܗܘܐ ܠܗ ܟܡܝܘܬܐ ܓܠܝܚܬܐ؟ ܚܙܘ ܡܙܝܕ ܠܗ ܛܝܡܐ ܕܝܗ ܒܨܪܐ ܟܡܝܘܬܐ ܕܓܠܝܚܬܐ. ܟܡܐ ܦܝܫܠܗ؟ 600، بينما ܟܡܝܘܬܐ ܒܥܝܬܐ ܡܗܐ ܙܝܕ ܠܗ. 600 ܒܨܝܪ 600 ܟܡܐ ܝܠܗ؟ 0، ܕܠܐ إشارة. ܐܝ إشارة ܒܠܓܚ ܠܗ، لأنه ܝܕܥܚ 0 ܠܝܬ ܠܗ إشارة، ܠܝܬ ܠܗ رمز ܠܗ. 0 بدون، ܠܐ ܗܘܐ ܒܠܐ موجب ولا سالب، ܠܐ ܣܝܘܡܐ ܘܠܐ ܡܪܝܡܢܐ. ܐܝܓܗ ܕܗܘܐ ܦܘܢܝܐ ܕܝܢ 0 ܐܘ نتيجة معادلة 0، ܡܐ ܒܐܡܪܚ؟ ܬܩܝܠܘܬܐ ܐܘ توازن ܕܐܡܪܚ ܠܗ. توازن ܐܝܬܢ ܓܘ ܫܘܩܐ. ܓܘ ܪܒܝܥܝܐ ܐܝܬܠܢ 400، ܚܙܘ ܒܨܪܐ بعد ܛܝܡܐ ܒܨܪܐ ܒܘܫ ܟܡܝܘܬܐ ܓܠܝܚܬܐ 400. ܐܟܐ ܟܡܝܘܬܐ ܒܥܝܬܐ ܒܘܫ ܪܒܐ ܝܠܗ ܡܢ أول مرة ܝܘܚ ܡܛܝܐ ܐܠܝܗ، ܒܥܝܬܐ ܒܘܫ ܪܒܐ ܡܢ ܓܠܚܐ. 400 ناقص 800 ܐܘ 400 ܒܨܝܪ 800 ܟܡܐ ܝܠܗ ܦܠܛܐ؟ 400، ܒܣ بسالب ܟܬܒܚ ܠܗ ܡܪܝܡܢܐ. ܐܟܐ ܡܫܚܠܦܚ ܠܗ ܐܝܐ ܒܫܘܦܐ ܕزائد ܡܐ ܒܕܪܚ؟ ناقص. ܕܪܚ ܡܪܝܡܢܐ، ܒܫܝܦܚ ܠܗ ܒܕܪܚ ܡܪܝܡܢܐ. ܐܝܓܗ ܕܗܘܐ ܡܪܝܡܢܐ ناتج ܡܐ ܒܐܡܪܚ؟ ܡܐ ܐܝܬܠܢ؟ ܫܦܠܐ، عجز. ܐܝܬܠܢ عجز ܓܘ ܫܘܩܐ. زين، ܐܝܬܠܢ ܫܦܠܐ ܓܘ ܫܘܩܐ. ܦܝܫܠܗ ܛܝܡܐ ܕܝܗ 2، ܒܨܪܗ ܗܠ 200، ܟܡܐ ܗܘܝܐ ܬܓܠܚܬܐ؟ بينما 1000 ܐܢܫ̈ܐ ܟܐ ܒܥܝ، يعني المعروض أقل من المطلوب. ܒܕ ܥܒܕܚ 200 ناقص 1000، 200 ܒܨܪ 1000، 200 ܒܨܪ 1000، ܟܡܐ ܦܝܫܠܗ؟ 800. أيضا ܡܪܝܡܢܐ، ܐܝܐ ܡܫܚܠܦܚ ܠܗ ܠܡܪܝܡܢܐ، إشارة سالب. ܐܡܪܢ ܡܢ ܗܘܐ سالب ܡܐ ܐܝܬܠܢ؟ ܫܦܠܐ. ܐܬܘܢ ܡܢܬܒܘܗ، ܟܠ موجب، ܚܙܘ ܐܢܐ ܬܪܝ ܗܘܐ موجب، 100 ܝܠܗ ܫܦܝܥܐ. ܟܠ صفر ܬܩܝܠܐ ܝܠܗ، ܬܩܝܠܘܬܐ. ܟܠ سالب، ܐܢܐ ܬܪܝ ܐܡܪܢ ܒܥܒܕܚ ܠܗ سالب، ܒܥܒܕܚ ܠܗ ܡܪܝܡܢܐ. 100 ܝܠܗ ܟܠ سالب، ܫܦܠܐ. ܬܢܚ ܚܕܐ ܓܗܐ ܐܚܪܬܐ، ܐܘ ܣܘܪܓܕܐ ܕ100 ܝܠܗ ܣܘܪܓܕܐ ܕܦܘܥܠܐ ܒܝܢ ܓܠܚܐ ܘܒܥܝܬܐ. ܬܪܝ ܐܝܬܠܢ ܬܚܙܝܐ، ܓܠܚܬܐ ܒܥܝܬܐ، ܬܪܝ ܡܢܕܝܢ̈ܐ ܐܝܬܠܢ، ܠܐ؟ ܐܝܬܠܢ ܛܝܡܐ، ܐܝܬܠܢ ܐܬܝܠܗ P، ܐܟܐ ܒܕܪܚ P، ܐܟܐ ܒܕܪܚ QD، ܐܟܐ ܒܕܪܚ QS، ܘܐܟܐ ܗܪ ܡܐܟ ܕܝܠܗ. ܚܙܘ 10، 8، 6، 4، 2 ܗܘܠܗ ܒܨܪܐ ܛܝܡܐ، ܠܐ؟ ܐܟܐ ܡܐ ܝܠܗ ܒܪܝܐ؟ أيضا ܗܘܠܗ ܒܨܪܐ ܟܡܐ ܗܘܝܐ ܬܓܠܚܬܐ. ܒܣ ܓܘ ܒܥܝܬܐ ܡܐ ܝܠܗ ܒܪܝܐ؟ ܗܘܠܗ زيادة. ܐܝܐ ܬܟܪܚ ܕܐܣܘܪܐ ܗܦܟܝܐ ܒܝܢ ܛܝܡܐ ܘܟܡܐ ܗܘܝܬܐ ܒܥܝܬܐ، ܘܐܣܘܪܐ ܕܐܡܝܐ ܒܝܢ ܛܝܡܐ ܘܟܡܐ ܗܘܝܬܐ ܓܠܚܬܐ. ܐܝܬܠܢ 1000، 200، ܒܘܫ ܙܘܕܢܐ ܝܠܗ، 1000 ناقص 200، ܟܡܐ ܝܠܗ؟ 800. ܣܝܘܡܐ، إشارة ܕܝܗ موجب. ܟܠ ܣܝܘܡܐ ܡܐ ܒܟܬܒܚ ܟܣܠܗ؟ ܫܦܝܥܐ. ܫܦܝܥܐ ܡܗܐ فائض، يعني ܙܘܕܢܐ عن الحاجة، يعني ܐܝܬܠܝ ܡܢܕܝ ܙܘܕܢܐ. ܓܘ ܛܝܡܐ ܬܪܝܢܐ ܕܗܘܐ 800، ܟܡܐ ܐܝܬܠܢ؟ 8، 800، ܟܡܐ ܗܘܝܬܐ ܓܠܚܬܐ. ܟܡܐ ܐܝܬܠܢ ܟܡܐ ܗܘܝܬܐ ܒܥܝܬܐ؟ 400. 800 ܒܨܪ 400، ܟܡܐ ܦܝܫܠܗ؟ 400. ܐܬܝܠܗ أيضا ܫܦܝܥܐ، بعد ܝܠܗ موجب، ܗܐ؟ بعد ܝܠܗ ܣܝܘܡܐ، ܝܠܗ زائد، ܐܟܐ ܒܟܬܒܚ زائد. ܐܡܪܢ ܟܠ زائد ܡܗܐ ܝܠܗ ܫܦܝܥܐ، ܫܦܝܥܐ ܡܗܐ ܝܠܗ فائض، يعني ܐܝܬܠܝ ܙܘܕܢܐ، ܐܝܬܠܝ ܬܓܘܪܬܐ ܙܘܕܢܬܐ، ܠܐ ܩܡ ܒܥܝ ܠܗ ܟܠܗ ܐܢܫ̈ܐ. ܒܥܕܢܐ ܕܗܘܐ ܠܗ 6، ܟܡܐ ܐܝܬܠܢ؟ 600. 600 ܟܡܐ ܗܘܝܬܐ ܓܠܚܬܐ؟ ܗܪ ܗܕܟ 600 ܐܢܫ̈ܐ، يعني 600 ܪܕܝܬܐ، 600 ܐܢܫ̈ܐ ܟܐ ܒܥܝ ܠܗ ܐܢܐ 600 ܪܕܝܬܐ. ܕܥܒܕܚ ܒܨܪ ܒܝܢܬܝܗܝ، 600 ܒܨܪ 600، ܟܡܐ ܝܠܗ ناتج؟ صفر ܕܠܐ ܝܕܥܐ، بدون إشارة. إشارة ܕܝܗ ܒܠܓܚ ܠܗ، لأنه صفر ܝܕܥܚ ܠܝܬ ܠܗ إشارة، لا موجب ولا سالب. ܡܢ ܗܘܐ ܦܘܢܝܐ ܕܝܢ صفر، ܡܐ ܝܠܗ ناتج؟ ܬܩܝܠܘܬܐ ܐܘ ܬܩܝܠܐ، متعادل يعني. ܐܝܡܢ ܡܛܚ ܠܐܝܟܢܝܘܬܐ ܕܬܩܝܠܘܬܐ؟ ܓܘ ܕܐܝܐ، ܓܘ ܫܬܝܬܐ. ܐܝܓܗ ܕܗܘܐ ܛܝܡܐ ܫܬܝܬܝܐ، ܡܛܚ ܠܐܝܟܢܝܘܬܐ ܕܬܩܝܠܐ. ܓܘ 4 ܐܝܬܠܢ 400، ܒܨܪ، دائما ܓܠܚܬܐ ܒܨܪ ܒܥܝܬܐ، ܠܐ؟ دائما ܡܫܪܚ ܡܢ ܕܐܘܐ، ܟܡܐ ܗܘܝܬܐ ܓܠܚܬܐ ناقصا ܟܡܐ ܗܘܝܬܐ ܒܥܝܬܐ. ܠܐ ܒܪܝ بالعكس. 400 ناقص 800، ܡܐ ܦܝܫܠܗ؟ ܡܪܝܡܢܐ ܕ400، ܒܕܪܚ إشارة ناقص ܠܐܟܐ، إشارة سالب، ܐܝ ܒܫܝܦܚ ܠܗ ܒܕܪܚ سالب ܠܐܟܐ. ܡܐ ܒܗܘܐ ܠܝ؟ ܫܦܠܐ. ܫܦܠܐ ܡܗܐ ܝܠܗ؟ عجز. ܡܗܐ ܝܠܗ عجز؟ يعني ܒܥܝܢܐ ܒܘܫ ܪܒܐ ܝܠܗ ܡܢ ܡܐ ܕܐܝܬܢ ܡܢ ܬܓܘܪܬܐ. يعني ܐܝܬܠܢ 400 ܪܕܝܬܐ، ܘܟܡܐ ܐܢܫ̈ܐ ܝܠܗ ܣܢܝܩܐ؟ 800 ܟܐ ܒܥܝ ܙܒܢܝ 800 ܪܕܝܬܐ، يعني ܐܝܬ 400 ܠܐ ܡܨܝ ܙܒܢܝ، ܦܐܫ ܟܣܠܢ ܫܦܠܐ ܐܘ عجز. ܒܥܕܢܐ ܕܓܘܙ ܠܗ ܛܝܡܐ ܠܬܪܝ، ܡܐ ܒܚܙܚ؟ ܐܝܬܠܢ 200 ܟܡܐ ܗܘܝܬܐ ܓܠܚܬܐ، ܒܥܕܢܐ ܕܐܝܬ 1000 ܒܥܝܢܐ ܒܘܫ ܪܒܐ، 200 ܒܨܪ 1000 ܟܡܐ ܝܠܗ؟ 800، ܡܪܝܡܢܐ، أيضا إشارة ܝܠܗ سالب، أيضا ܡܐ ܐܝܬܠܝ؟ ܫܦܠܐ. ܩܝ ܫܦܠܐ؟ ܐܝܬܠܝ 200 ܪܕܝܬܐ ܘܐܝܬ 1000 ܐܢܫ̈ܐ ܟܐ ܒܥܝ ܙܒܢܝ 1000 ܪܕܝܬܐ. ܦ200 ܒܙܒܢܝ ܘ800 ܦܝܫܝ ܣܦܪܐ، ܠܝܬ ܠܗ ܪܕܝܬܐ. ܡܐ ܒܩܪܚ ܠܗ ܐܘܐ؟ ܒܩܪܚ ܠܗ ܫܦܠܐ ܐܘ عجز. ܐܢ ܚܙܚ ܓܘ ܣܘܪܓܕܐ، ܐܢ ܩܕܡܝܐ، ܘܘܐ ܡܗܐ، ܘܘܐ ܣܝܘܡܐ. ܡܐ ܟܬܒܠܢ ܟܣܠܝܗܝ؟ ܫܦܝܥܐ، يعني فائض، يعني ܡܢܕܝ ܙܘܕܢܐ. ܐܘ ܕܓܘ ܦܠܓܐ ܗܘܐ صفر، ܟܠ صفر ܡܐ ܒܟܬܒܚ ܠܗ؟ ܬܩܝܠܘܬܐ ܐܘ متوازن. ܐܢ ܐܚܪܢܐ ܗܘܐ ܠܗ ܡܗܐ، ܗܘܐ سالب، ܗܘܐ ܠܗ سالب. ܐܟܐ ܝܠܗ ܡܪܝܡܢܐ، يعني سالب، إشارة سالب. ܡܐ ܒܟܬܒܚ ܠܗ؟ ܫܦܠܐ، عجز. ܫܦܠܐ، ܫܦܠܐ. زين؟ ܐܝܬܠܝ ܫܦܝܥܐ فائض، ܫܦܝܥܐ فائض، متوازن، وعجز، وعجز. ܐܘܐ بالنسبة ܠܣܘܪܓܕܐ ܐܡܪܢ ܡܐ ܐܝܒܗ ܛܝܡܐ ܘܟܡܐ ܗܘܝܬܐ ܓܠܚܬܐ، ܟܡܐ ܗܘܝܬܐ ܒܥܝܬܐ، P، QD، QS، QD، ܘܐܝܟܢܝܘܬܐ ܕܫܘܩܐ ܐܝܐ ܦܝܫܐ ܗܪ ܡܐܟ ܕܝܠܗ. ܐܘܐ ܝܠܗ ܣܘܪܓܕܐ ܒܝܢ ܐܘ ܦܘܥܠܐ ܒܝܢ ܟܡܐ ܗܘܝܬܐ ܓܠܚܬܐ ܘܟܡܐ ܗܘܝܬܐ ܒܥܝܬܐ. ܒܬ ܐܙܠܚ ܕܐܗܐ، ܐܘܐ، ܒܬ ܐܙܠܚ ܠܛܘܦܣܐ ܕܝܗ، ܪܫܡܐ ܕܝܗ. ܐܘܐ ܪܫܡܐ ܡܢܕܝ ܝܠܗ؟ ܟܡܝܘܬܐ ܕܬܩܝܠܘܬܐ ܐܢ ܐܡܪܝ. ܐܚܢܝ ܡܐ ܫܩܠ ܗܘܐ ܠܢ؟ ܫܩܠ ܗܘܐ ܠܢ ܟܦܝܦܐ ܕܒܥܝܬܐ، ܐܘܐ ܟܦܝܦܐ ܝܠܗ، ܗܐ، ܐܟܐ ܠܐ ܝܠܗ ܥܦܝܦܐ، ܟܦܝܦܐ. ܘܫܩܠ ܗܘܐ ܠܢ ܟܦܝܦܐ ܕܓܠܚܬܐ، ܚܙܝܐ ܚܕ ܦܦܟܐ ܕܗܘ ܐܚܪܢܐ ܝܠܗ. ܡܢ ܠܥܠ ܠܬܚܬ، ܡܢ ܠܬܚܬ ܠܥܠ. ܐܟܝ ܦܝܫܐ ܡܐܟ X، تقاطع ܒܝܢܬܝܗܝ. ܡܢ ܐܡܪܘܟ ܪܫܘܡ ܟܡܝܘܬܐ ܕܬܩܝܠܘܬܐ، ܐܘ ܬܩܝܠܘܬܐ ܒܝܢ ܓܠܚܐ ܘܒܥܝܬܐ، ܐܘܐ ܪܫܡܐ ܝܠܗ. ܡܐ ܝܠܗ ܩܨܕܐ ܕܝܗ؟ ܬܪܝ ܟܦܝܦ̈ܐ ܗܘܠܗ ܓܘܗ. ܐܢ ܐܡܪܘܟ ܟܦܝܦܐ ܕܒܥܝܬܐ ܒܣ ܐܘܐ ܒܪܣܡܚ. ܐܢ ܐܡܪܝ ܟܦܝܦܐ ܕܓܠܚܐ ܒܪܣܡܢ ܒܣ ܐܘܐ. ܐܢ ܐܡܪܝ ܬܩܝܠܘܬܐ ܦܝܫܐ ܬܪܬܢܐ، ܟܦܝܦܘܬܐ ܕܒܥܝܬܐ، ܟܦܝܦܘܬܐ ܕܓܠܚܐ. أيضا ܚܙܝܡܘܢ ܡܐ ܐܝܬܠܝ، ܐܝܬܠܝ ܛܝܡܐ ܥܡܘܕܝܐ، ܘܐܟܐ ܐܝܬܠܝ ܟܡܝܘܬܐ بصورة عامة. ܟܡܝܘܬܐ ܓܠܝܚܬܐ ܘܟܡܝܘܬܐ ܒܥܝܬܐ. ܬܡ ܠܚܘܕ Q ܐܝܬܠܝ ܠܐܟܐ. ܡܐ يمثل Q؟ QD ܘQS. ܥܡܘܕܝܐ ܗܪ ܛܝܡܐ ܗܘܐ دائما، ܠܐ ܡܢܫܚ. ونفس الأرقام ܩܡ ܡܬܒܚ ܠܗ، ܐܘ ܚܕ أرقام ܕܣܘܪܓܕܐ ܕܩܡ ܫܪܚܚ ܠܗ ܐܘ ܕܩܕܡ ܡܢܗ، ܕܐܘܐ ܣܘܪܓܕܐ ܕܩܡ ܫܪܚܚ ܠܗ، ܝܠܗ ܠܐܟܐ ܡܢܝܢܐ ܕܝܗ، أرقام ܕܝܗ. ܬܡ ܠܚܘܕ ܓܘ ܐܘܦܩܝܐ ܘܓܘ ܥܡܘܕܝܐ ܐܝܬܠܝ ܟܦܝܦܐ ܕܓܠܚܐ ܘܐܝܬܠܝ ܟܦܝܦܐ، ܐܡܪܢ ܐܝܡܢ ܕܪܣܚ ܠܗ ܒܕ ܥܒܕܚ ܠܗ ܟܦܝܦܐ ܕܒܥܝܬܐ. ܘܬܡ ܠܚܘܕ ܐܟܐ ܫܦܥܐ ܕܓܠܚܐ، ܐܟܐ ܒܨܪܬܐ ܕܓܠܚܐ. ܐܟܐ ܦܐܫ ܫܦܠܐ، ܐܟܐ ܐܝܬܠܝ ܫܦܠܐ ܐܠܬܚ، ܐܠܐ ܡܐ ܐܝܬܠܝ ܫܦܥܐ. ܝܥܢܝ ܐܘܐ ܣܘܪܓܕܐ ܩܡ ܚܘܠܚ ܠܗ ܠܡܘܢܝܐ، إحصاء. ܐܘܐ ܩܪܚ ܠܗ إحصاء. ܐܣܟܝܡܐ ܡܘܢܝܐ ܝܠܗ، ܝܠܗ شكل إحصائي. ܘܬܡ ܠܚܘܕ ܐܝܢܝ ܝܠܗ ܢܘܩܙܬܐ ܕܬܩܝܠܘܬܐ؟ ܐܟܐ ܐܝܐ تقاطع بين عرض وطلب. ܝܠܗ ܢܘܩܙܬܐ ܕܬܩܝܠܘܬܐ ܐܟܐ. توازن بين العرض والطلب. ܐܟܐ ܒܨܪܬܐ ܕܓܠܚܐ ܐܡܪܢ ܝܠܗ ܫܦܠܐ، ܘܐܟܐ ܐܝܬܠܢ ܫܦܥܐ ܕܓܠܚܐ. ܐܠܠ دائما ܬܟܪܚ ܠܗ ܝܠܗ ܫܦܥܐ، ܐܝܐ منطقة ܟܠܗ ܝܠܗ ܫܦܥܐ. ܐܝܐ منطقة ܝܠܗ ܡܗܐ؟ ܝܠܗ ܫܦܠܐ، ܝܠܗ عجز. ܝܠܗ عجز. ܐܡܪܢ دائما ܐܝܬܠܝ Q، ܐܝܬܠܝ P، ܘܐܝܬܠܝ ܬܪܝܢ ܟܦܝܦ̈ܐ، ܟܦܝܦܐ ܕܒܥܝܬܐ ܘܟܦܝܦܐ ܕܓܠܚܐ. تقاطع. ܘܬܡ ܠܚܘܕ ܟܐ ܬܟܪܚ ܡܢ ܠܥܠ ܠܬܚܬ. ܡܢ ܠܬܚܬ ܠܥܠ. ܬܪܬܢܐ ܡܐܝܟܐ ܗܘܐ؟ ܡܢ ܣܡܠܐ ܠܝܡܝܢܐ. ܬܡ ܠܚܘܕ ܬܪܬܢܐ ܝܠܗ ܡܢ ܣܡܠܐ ܠܝܡܝܢܐ. مهم ܝܠܗ ܬܪܒܛܚ ܐܘܐ خط وهمي ܐܚܢܝ ܒܕ ܥܒܕܚ ܠܗ. ܐܘ مسطرة ܒܪܣܡܚ ܠܗ دائما ܣܪܢܐ ܐܘܦܩܝܐ ܘܣܪܢܐ ܥܡܘܕܝܐ. ܣܪܢܐ ܥܡܘܕܝܐ ܐܡܪܢ دائما ܡܐ ܗܘܐ ܒܗ ܛܝܡܐ. ܐܢ ܐܡܪܗ ܟܡܝܘܬܐ ܕܒܥܝܬܐ ܐܟܐ ܡܐ ܡܬܒܢ؟ QD. ܐܢ ܐܡܪܗ ܟܡܝܘܬܐ ܕܓܠܚܬܐ ܐܟܐ ܡܬܒܢ QS. ܐܢ ܐܡܪܗ ܬܩܝܠܘܬܐ ܡܬܒܢ ܒܣ Q. ܩܝ؟ لأنه تمثل QS وتمثل QD. وبعدين ܡܬܒܢ أرقام ܪܫ ܛܝܡܐ ܘܒܪܒܛܢ 20، 200، 4، 400، وهكذا حسب الجدول ܕܝܠܗ ܝܗܒܠܝ. ܓܘܓܢ ܠܐܘܐ جدول، ܠܐܘܐ ܣܘܪܓܕܐ ܕܝܠܗ ܝܗܒܠܝ. ܠܐܘܐ ܣܘܪܓܕܐ. ܬܡ ܠܚܘܕ ܓܘܓܢ ܐܠܗ ܕܝܗ. ܘܒܓܘܓܢ ܒܪܣܡܢ ܠܗ ܦܠܛܐ ܠܝ ܕܘܟܬܐ ܕܐܝܒܗ ܫܦܥܐ، ܐܠܠ ܫܦܥܐ ܗܘܐ دائما، ܘܐܠܬܚ ܗܘܐ ܫܦܠܐ. ܬܬܦܪܫܚ ܒܝܢܬܝܗܝ دائما، ܐܠܠ ܫܦܥܐ ܘܐܠܬܚ ܫܦܠܐ. ܡܐ ܩܪܚ ܠܗ ܐܘܐ، ܡܐ ܩܪܚ ܠܗ ܐܘܐ ܐܣܟܝܡܐ؟ ܩܪܚ ܠܗ ܟܡܝܘܬܐ ܕܬܩܝܠܘܬܐ. ܬܩܝܠܘܬܐ ܒܝܢ ܕܝܢܝ؟ ܒܝܢ ܒܥܝܬܐ ܘܓܠܚܬܐ، أو بين العرض والطلب. التوازن بين العرض والطلب ܕܝܠܗ موجود ܩܡܢ. ܡܐܟ ܕܐܡܪܢ حرف X ܗܘܐ ܡܫܚܠܦ عن ܟܡܝܘܬܐ ܕܒܥܝܬܐ. ܟܡܝܘܬܐ ܕܒܥܝܬܐ ܗܘܐ ܡܢ ܠܥܠ ܠܬܚܬ، ܘܟܡܝܘܬܐ ܕܓܠܚܬܐ ܗܘܝܐ ܡܢ ܠܬܚܬ ܠܥܠ. ܬܬܚܦܨܚ ܠܗ شكل ܕܝܗ، ܟܐ ܡܫܚܠܦ عن ܕܐܢܝ ܐܚܪ̈ܢܐ. ܐܢ ܕܥܪܚ ܐܠܝܗܝ ܬܟܪܚ ܠܗ، ܐܟܐ ܕܐܝܬ ܗܘܐ ܠܢ ܟܦܝܦܐ ܕܒܥܝܬܐ ܘܟܦܝܦܐ ܕܓܠܚܐ، ܕܥܪܚ ܐܠܝܗܝ ܒܣ ܚܕ ܡܢܗܪܬܐ، ܚܕ ܡܕܟܪܬܐ. ܚܙܘܡܘܢ ܐܘܐ ܕܓܠܚܐ ܗܘܐ، ܬܡ ܠܚܘܕ ܡܢ ܠܬܚܬ ܠܥܠ، ܡܢ ܣܡܠܐ ܠܝܡܝܢܐ. بينما ܟܦܝܦܐ ܕܒܥܝܬܐ ܐܢ ܐܬܚ ܠܗ، ܬܟܪܚ ܠܗ ܕܝܗܘܐ ܡܢ ܠܥܠ ܠܬܚܬ، وأيضا ܡܢ ܣܡܠܐ ܠܝܡܝܢܐ ܫܩܠܚ ܠܗ أيضا ܟܦܝܦܐ ܕܒܥܝܬܐ. ܡܛܚ ܐܠܗ ܕܝܗܘܐ ܠܗ. ܚܙܘܡܘܢ، ܡܢ ܠܥܠ ܠܬܚܬ، ܡܢ ܣܡܠܐ ܠܝܡܝܢܐ. ܝܥܢܝ ܐܘܐ زائدا ܓܠܚܐ ܦܝܫܠܗ ܐܘܐ حرف X ܩܡ ܚܙܚ ܠܗ ܓܘ ܬܩܝܠܘܬܐ. ܬܪܝ، ܐܘܐ ܚܕ ܐܣܟܝܡܐ ܝܠܗ، ܐܘ ܡܐ ܝܠܗ ܫܡܗ؟ ܟܦܝܦܐ ܕܒܥܝܬܐ. ܐܘ ܐܚܪܢܐ ܡܐ ܝܠܗ ܫܡܗ؟ ܝܠܗ ܟܦܝܦܐ ܕܓܠܚܐ. بعكس ܕܝܗ ܝܠܗ، ܬܡ ܠܚܘܕ ܡܢ ܠܬܚܬ ܠܥܠ ܗܘܐ، ܡܢ ܠܬܚܬ ܠܥܠܠ. ܐܬܚ ܐܠܗ ܕܝ ܟܦܝܦܐ ܕܓܠܚܐ ܕܝܠܗ ܡܢ ܠܬܚܬ ܠܥܠܠ. ܗܘܠܗ ܚܙܘܡܘܢ. ܐܘܐ زائدا ܐܘܐ ܡܐ ܦܐܫ ܠܝ؟ ܦܐܫ ܠܝ ܟܦܝܦܐ ܕܬܩܝܠܘܬܐ، ܐܘ ܫܘܝܐ ܕܬܩܝܠܘܬܐ، ܐܘ ܐܣܟܝܡܐ ܕܬܩܝܠܘܬܐ. ܕܝܒܗ ܬܪܝܢ ܡܢܕܝܢ̈ܐ ܕܡܛܘܦܣܢ ܐܘܐ ܣܘܪܓܕܐ ܓܘܝܗܝ. ܕܝܒܗ ܬܪܝܢ ܡܢܕܝܢ̈ܐ ܕܝܠܗ ܓܠܚܐ ܘܒܥܝܬܐ. ܕܚܙܝܐ X. ܟܠ ܬܩܝܠܘܬܐ ܐܘܐ ܕܐܝܒܗ X. ܡܢ ܚܨܕܐ ܒX؟ ܟܦܝܦܐ ܕܒܥܝܬܐ ܘܟܦܝܦܐ ܕܓܠܚܐ. ܐܝܐ ܢܘܩܙܐ ܕܬܦܩܬܐ ܒܝܢܬܝܗܝ، ܐܝܐ ܩܪܚ ܠܗ ܢܘܩܙܐ ܕܬܩܝܠܘܬܐ، أو نقطة التوازن ܒܝܢ ܕܝܢܝ؟ ܒܝܢ ܓܠܚܐ ܘܒܥܝܬܐ. ܐܙܚ بعدين، ܐܟܐ ܐܝܬܠܢ ܠܐܢܐ ܢܘܩܙ̈ܐ، ܩܕܡ ܡܐ ܕܐܬܚ ܠܫܘܐܠܐ ܕܝܗܝ، ܩܕܡ ܡܐ ܕܐܬܚ ܠܐܢܐ ܫܘܐܠܐ ܕܐܢܐ ܢܘܩܙ̈ܐ، ܒܕ ܐܡܪܚ ܟܡܝܘܬܐ ܒܥܝܬܐ ܐܢ ܗܘܝܐ ܪܒܬܐ ܒܘܫ ܪܒ ܡܢ ܟܡܝܘܬܐ ܓܠܝܚܬܐ، ܛܝܡܐ prime. ܝܥܢܝ ܐܢ ܗܘܝܐ كمية الطلب أكبر من كمية العرض، ܝܥܢܝ ܐܢܫ̈ܐ ܒܥܝܢ̈ܐ ܒܘܫ ܪܒܐ ܡܢ ܡܐ ܕܐܝܬܢ ܬܓܘܪܬܐ، أكيد ܡܐ ܒܥܒܕ ܐܘܐ ܡܪܐ ܕܬܓܘܪܬܐ؟ ܡܙܝܕ ܠܢ ܛܝܡܐ ܕܝܗ، ܩܝ ܒܬ ܚܙܐ ܐܢܫ̈ܐ ܗܪ ܠܐ ܛܠܒܐ ܡܢܗ، ܦܒܕ ܥܒܕ ܡܪܡܬܐ ܕܛܝܡܐ ܕܝܗ. ܪܫ 1 ܝܡܨܚ ܕܪܚ ܫܘܐܠܐ ܠܐܟܐ، ܡܐ ܒܕ ܐܡܪܚ؟ ܡܐ ܝܠܗ ܫܘܚܠܦ̈ܐ ܕܒܪܝ ܓܘ ܫܘܩܐ ܕܬܓܪܘܬܐ، ܦܠܛܐ ܕܫܘܚܠܦ̈ܐ ܓܘ ܓܠܚܐ ܘܒܥܝܬܐ؟ ܐܟܝ ܡܨܚ ܡܬܒܚ ܫܘܐܠܐ، ܬܢܢ ܚܕ ܓܗܐ ܚܪܬܐ ܟܬܒܝܬܘܢ ܠܗ ܐܚܬܘܢ ܠܟܬܒܢ̈ܐ ܐܝܟ ܐܘ ܫܘܐܠܐ ܐܝܟ ܪܫ ܕܝܬܐ ܕܡܓܘܒܚ ܐܠܗ ܒܐܢܐ نقاط. ܡܐ ܒܟܬܒܚ؟ ܡܐ ܝܠܗ ܫܘܚܠܦ̈ܐ ܕܒܪܝ ܓܘ ܫܘܩܐ ܕܬܓܪܘܬܐ، ܦܠܛܐ ܕܫܘܚܠܦܐ ܓܘ ܓܠܚܐ ܘܒܥܝܬܐ. ܐܘܠ ܚܕ ܝܠܗ ܟܡܐ ܕܝܗܘܐ ܚܝܠܐ ܕܒܥܝܬܐ ܥܠ ܬܓܘܪܬܐ ܒܘܫ ܓܘܪܐ ܡܢ ܚܝܠܐ ܕܓܠܚܐ، ܦܠܛ ܡܢ ܒܘܨܪܐ ܕܓܠܚܐ. ܐܟܐ ܟܡܐ ܕܗܘܐ ܚܝܠܐ ܕܒܥܝܬܐ ܥܠ ܬܓܘܪܬܐ ܒܘܫ ܓܘܪܐ، أكبر، ܒܬ ܗܘܐ ܓܘ ܦܠܛ ܡܢ ܒܘܨܪܐ ܕܓܠܚܐ. ܕܐܙܚ ܠܬܪܝܢܐ، ܟܡܐ ܝܬܐ ܕܓܠܚܬܐ ܪܒ ܡܢ ܚܝܠܐ ܕܒܥܝܬܐ ܓܘ ܫܘܩܐ. بالعكس، ܐܝܟ عكس ܕܗܘ ܩܕܡܝܐ، ܐܘܐ ܕܗܘ ܩܕܡܝܐ ܝܠܗ ܐܘܐ رسم، ܗܐ؟ ܡܝܠܗ ܡܪ ܠܝ ܟܡܝܘܬܐ ܒܥܝܬܐ، ܐܟܐ ܡܝܠܗ ܡܪ ܠܝ ܟܡܝܘܬܐ ܓܠܚܬܐ ܪܒ ܡܢ ܟܡܝܘܬܐ ܒܥܝܬܐ. ܛܝܡܐ ܒܬ ܟܐܦ. ܡܝܠܗ ܚܨܕܐ؟ ܝܥܢܝ ܐܝܬܠܝ ܒܘܫ معروض ܐܢܐ ܓܘ ܫܘܩܐ. ܐܝܬܠܝ ܒܘܫ معروض ܡܢܕܝ ܓܘ ܫܘܩܐ ܡܢ ܡܐ ܕܒܥܝ ܠܗ ܐܢܫ̈ܐ. ܠܐ ܝܠܗ ܙܒܢܐ ܪܒܐ ܐܢܫ̈ܐ ܡܢ ܕܝܗ. ܡܐ ܦܝܫܢ مجبور؟ ܕܥܒܕܢ تنزيلات، ܕܥܒܕܢ تخفيضات، ܛܬ ܝܡܨܝ ܙܒܢܝ ܠܗ ܐܢܫ̈ܐ ܕܝܗ، ܛܝܡܐ ܕܝܗ ܒܬ ܟܐܦ. ܡܝܠܗ ܡܪ ܠܝ ܠܐܟܐ ܚܙܢܬܐ، ܟܡܐ ܕܝܗܘܐ ܟܡܝܘܬܐ ܕܚܝܠܐ ܕܓܠܚܐ ܪܒ ܡܢ ܚܝܠܐ ܕܒܥܝܬܐ ܓܘ ܫܘܩܐ ܕܬܓܘܪܬܐ، ܦܠܛܐ ܡܢ ܗܘܐ ܫܦܠܐ ܓܘ ܓܠܚܐ، ܦܐܫ عجز ܓܘ عرض. زين؟ لأنه ܦܐܫ عجز ܓܘ، ܝܥܢܝ ܦܐܫ ܫܦܥܐ، ܦܐܫ فائض ܓܘ ܓܠܚܐ، لأنه ܓܠܚܬܐ، ܟܡܝܘܬܐ ܓܠܚܬܐ ܪܒ ܡܢ ܟܡܝܘܬܐ ܒܥܝܬܐ، ܡܐ ܒܪܐ ܒܛܝܡܐ ܒܬ ܢܚܬ، ܒܬ ܟܐܦ. ܐܠܐ ܐܢ ܗܘܝܐ ܐܝܟܢܝܘܬܐ، ܐܠܐ ܐܢ ܗܘܝܐ ܐܝܟܢܝܘܬܐ ܫܘܝܐ، ܬܡܠܚܘܕܐ ܕܒܥܝܬܐ ܫܘܝܐ ܟܡܝܘܬܐ ܓܠܚܬܐ. ܐܠܐ ܐܢ ܗܘܝܐ ܐܝܟܢܝܘܬܐ ܡܢ ܬܩܝܠܘܬܐ ܒܝܢ ܚܝܠܐ ܕܒܥܝܬܐ ܘܓܠܚܐ ܓܘ ܫܘܩܐ ܕܬܓܘܪܬܐ، ܟܡܐ ܕܝܗܘܐ ܛܝܡܐ ܫܠܝܐ، ܐܘ ܣܬܝܬܐ ܒܪܝ ܐܝܟܢܝܘܬܐ ܬܩܝܠܘܬܐ ܥܕܢܐ ܕܗܘܝܐ. ܐܝܓܗ ܕܦܐܫ توازن بين العرض والطلب، ܝܥܢܝ نفس الشي ܝܠܗ، ܡܐ ܦܐܫ ܒܛܝܡܐ؟ ܦܐܫ ܬܩܝܠܘܬܐ، ܦܐܫ ܣܬܝܬܐ، ܦܐܫ ثابت. ܝܥܢܝ ܡܐ ܗܐ ܬܩܝܠܘܬܐ ܣܬܝܬܐ؟ ܝܥܢܝ ܠܐ ܪܝܡ ܘܠܐ ܢܚܬ. ܝܡܨܚ ܝܗܒܚ ܛܘܦܣܐ ܐܠܗ ܕܝܗ ܐܝܐ، مثلا، ܐܝܬܠܢ، ܡܐܟ ܕܐܡܝܪܢ، ܐܝܬܠܢ، مثلا ܠܐܡܪܚ، تلفزيونات. ܚܕ تاجر، ܚܕ محل ܐܝܬܠܗ 200 تلفزيون̈ܐ، ܘܐܝܬܢ ܐܘ ܕܐܡܪܚ ܩܡܨܠ، ܩܡܨܠ ܕܣܬܘܐ، ܝܥܢܝ ܕܗܘ ܓܘ ܣܘܬܐ مثلا ܥܒܪܐ ܠܣܬܘܐ، ܐܝܬܠܗ ܚܕ محل ܓܘ مول مثلا ܥܒܪܢ ܐܠܗ ܕܝܗ ܐܝܬܠܗ 200 ܩܡܨܠ ܕܣܬܘܐ. ܐܢ ܐܙܠܚ ܠܩܕܡܝܬܐ، ܟܡܝܘܬܐ ܕܒܥܝܬܐ ܒܘܫ ܪܒܐ ܡܢ ܟܡܝܘܬܐ ܓܠܚܬܐ. ܐܝܬܢ 500 ܐܢܫ̈ܐ ܥܒܝܪܐ ܓܘ محل، ܘܗܘ ܐܝܬܠܗ ܒܣ 200 ܐܘ منتج. ܡܐ ܒܚܙܐ؟ ܦܐܫ ازدحام ܐܠܝܗܝ. ܐܘ ازدحام ܡܐ ܒܫܒܩ ܛܡܐ ܦܪܝܢܐ؟ ܝܥܢܝ ܟܡܝܘܬܐ ܒܥܝܬܐ ܒܘܫ ܪܒܐ ܝܠܗ، ܒܥܝܢܐ ܒܘܫ ܪܒܐ ܝܠܗ ܡܢ ܓܠܝܚܐ. ܕܥܒܕ ܠܗ استغلال، ܡܐ ܒܕܥܒܕ؟ ܡܪܡ ܠܗ ܛܝܡܐ، ܛܝܡܐ ܒܕ ܪܝܡ. ܩܐ ܝܘ ܠܐ ܚܙܝܐ ܐܢܫ̈ܐ ܠܐ ܐܬܝܐ ܠܗ ܕܝܗ ܒܘܫ ܙܘܕܢ̈ܐ ܡܢ ܡܐ ܕܐܝܬܠܗ ܗܘܐ. ܕܠܐ ܚܠܨܝ ܓܠܕܐ، ܡܐ ܒܕܥܒܕ؟ ܡܪܡ ܠܗ ܛܝܡܐ. لأن ܗܘ ܝܕܥ ܗܪ ܒܙܒܢܝ ܐܢܝ أقل ܡܢ ܟܡܝܘܬܐ ܕܒܥܝܢܐ ܐܝܬܠܗ. مثلا ܐܝܬܠܗ 200، 500 ܐܢܫ̈ܐ ܝܠܗ ܥܒܝܪܐ، ܟܐ ܒܥܝ ܙܒܢܝ. ܦܡܐ ܒܕܥܒܕ؟ استغلال ܛܝܡܐ ܕܝܗܝ. ܐܢ ܓܘܓܚ ܠܗܘ ܐܚܪܢܐ، بالعكس ܝܠܗ. ܐܝܬܠܝ 200 ܩܡܨܠ، ܟܡܐ ܥܒܪܗ ܓܘ مول؟ 50 ܐܢܫ̈ܐ ܒܣ. ܝܥܢܝ ܟܡܝܘܬܐ ܓܠܚܬܐ ܒܘܫ ܪܒܬܐ ܝܠܗ ܡܢ ܦܝܫܐ ܪܫ ܠܒܐ ܕܝܗ ܐܝܬ ܒܬܓܘܪܬܐ. ܦܡܐ ܒܕܥܒܕ مجبور؟ ܒܕܥܒܕ تخفيضات، ܒܕܥܒܕ تنزيلات. ܒܕܥܒܕ تنزيلات ܛܕ ܡܫܓܥ ܠܗ ܐܢܫ̈ܐ ܛܕ ܙܒܢܝ، ܕܠܐ ܦܐܫ خسارة ܐܠܗ ܕܝܗ، ܕܠܐ ܦܐܫ خسارة، ܠܐ، ܕܠܐ ܦܐܫ خسرانة ܐܠܗ ܕܝܗ ܓܘ ܐܗܐ ܡܢܕܝ. ܦܡܐ ܒܕܥܒܕ؟ ܒܕܥܒܕ ܡܟܝܦ ܛܝܡܐ ܕܝܗ، ܦܐܫ مجبور. ܗܘ ܐܝܬܠܗ 200 ܩܡܨܠ ܘ50 ܐܢܫ̈ܐ ܝܠܗ ܒܣ ܛܠܒܐ ܠܗ ܐܢܐ ܩܡܨܠ. ܐܡܐ ܚܘܫ ܦܝܫܐ ܪܫ ܠܒܐ ܕܝܗ. ܦܡܐ ܒܥܒܕ ܛܕ ܚܠܨ ܡܢ ܕܐܘܐ ܫܘܠܐ؟ ܡܟܝܦ ܛܝܡܐ ܕܝܗܝ ܐܘ ܒܕܥܒܕ تخفيض ܛܝܡܐ ܕܝܗܝ. ܘܐܡܝܪܢ ܐܝܟܐ ܚܙܚ ܠܗ ܐܘܐ؟ ܓܘ تنزيلات. مثلا ܚܕ محل ܝܠܗ ܚܙܝܐ ܠܐ ܝܠܗ ܓܘܓܐ بضاعة ܕܝܗ، ܗܪ ܝܠܗ موجود، ܗܪ ܝܠܗ ܐܢܫ̈ܐ ܠܐ ܝܠܗ ܙܒܢܐ، ܡܐ ܒܕܥܒܕ؟ تخفيضات ܛܕ ܥܒܕ ܡܙܝܕܬܐ ܕܒܥܝܢ̈ܐ ܐܠܗ ܕܝܗ. أهم شي ܕܥܒܕܚ ܡܙܝܕܬܐ ܕܐܢܫ̈ܐ ܒܥܝܐ ܠܐܗܐ ܡܢܕܝ، ܛܕ ܝܡܨܚ ܡܙܒܢܚ ܠܗ. ܦܡܢ ܗܘܐ ܟܡܝܘܬܐ ܓܠܚܬܐ ܪܒ ܡܢ ܟܡܝܘܬܐ ܒܥܝܬܐ، ܛܝܡܐ ܒܬ ܟܐܦ، ܐܘ سعر ܕܐܡܪܚ ܠܗ ܦܐܫ منخفض. ܕܐܙܠܚ ܠܫܘܚܠܦܐ ܬܠܝܬܝܐ ܝܠܗ ܐܝܟܢܝܘܬܐ ܕܬܩܝܠܘܬܐ. ܟܡܐ ܕܗܘܝܐ ܒܥܝܬܐ ܫܘܝܐ ܓܠܚܬܐ، ܡܐ ܝܠܗ ܚܨܕܐ؟ ܐܝܬܠܝ 200 ܩܡ ܨܠܐ ܘܐܝܬܠܝ 200 ܐܢܫ̈ܐ ܥܒܪܗ ܙܒܢܝ. ܝܥܢܝ ܡܗܐ نفس الشي ܝܠܗ. ܐܟܐ ܡܐ ܒܕ ܥܒܕ ܡܪܐ ܕܬܓܘܪܬܐ ܐܘ ܡܦܪܝܢܐ؟ ܠܐ، ܠܐ ܡܟܝܦ ܘܠܐ ܡܪܡ. ܦܐܫ ܛܝܡܐ ܕܣܬܝܬܐ ܣܒܒ ܗܘܠܗ مسيطر. 200 ܚܠܨ ܠܗ ܬܓܘܪܬܐ ܕܝܗ. أهم شي ܟܣ ܬܓܪܢ ܕܚܠܨܐ بضاعة ܕܝܗ، ܕܡܙܒܢ ܠܗ ܟܠܗ، فܐܟܐ محقق ܠܗ ܡܙܒܢܬܐ ܕܝܗ، ܠܐ ܝܠܗ من صالح ܕܝܗ ܠܐ ܕܡܪܡ ܘܠܐ ܕܡܟܝܦ. ܩܝ، ܐܢ ܡܘܪܡ ܠܗ يجوز ܩܠܠܝ ܐܢܝܬܢ، ܘܐܢ ܡܘܒܨܪ ܦܝܫܐ ازدحام أكثر ܘܗܘ ܠܝܬ ܠܗ ܬܓܘܪܬܐ، فܠܐ ܝܠܗ من مصلحة ܕܝܗ ܠܐ ܕܡܪܡ ܘܠܐ ܡܟܝܦ، إنما ܒܫܒܩ ܠܗ ܬܓܘܪܬܐ ܣܬܝܬܐ ܡܐܟ ܕܝܠܗ. ܡܐ ܐܡܪܢ ܒܐܝܢܐ ܐܝܟܢܝܘܬܐ ܝܠܗ ܐܝܐ؟ ܒܫܘܝܐ ܕܬܩܝܠܘܬܐ. ܬܩܝܠܘܬܐ ܐܡܪܢ ܡܢܕܝ ܝܠܗ؟ ܒܥܝܬܐ ܫܘܝܐ ܓܠܚܐ، ܒܥܝܬܐ ܫܘܝܐ ܓܠܚܐ، ܐܘ ܟܡܝܘܬܐ ܒܥܝܬܐ ܫܘܝܐ ܟܡܝܘܬܐ ܓܠܚܬܐ، ناتج ܡܗܐ ܝܠܗ؟ ܬܩܝܠܘܬܐ. ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܐܝܬܠܢ ܐܝܓܗ ܕܗܘܝܐ، ܐܡܪܢ ܡܗܐ ܝܠܗ ܐܘܐ ܫܘܐܠܐ ܕܝܗܝ، ܐܟܐ ܡܐ ܒܟܬܒܚ ܫܘܐܠܐ، ܒܬܢܚ ܠܗ ܚܕܐ ܓܗܐ ܐܚܪܬܐ ܟܬܒܬܘ ܠܗ، ܡܐ ܝܠܗ ܫܘܚܠܦ̈ܐ ܕܒܪܝ ܓܘ ܫܘܩܐ ܕܬܓܪܘܬܐ ܦܠܛܐ ܕܫܘܚܠܦܐ ܓܘ ܓܠܚܐ ܘܒܥܝܬܐ؟ ܡܐ ܝܠܗ ܫܘܚܠܦ̈ܐ ܕܒܪܝ ܓܘ ܫܘܩܐ ܕܬܓܪܘܬܐ ܦܠܛܐ ܕܫܘܚܠܦܐ ܓܘ ܓܠܚܐ ܘܒܥܝܬܐ؟ ܕܒܪܐ ܠܗ، ܐܡܪܢ ܐܝܬܠܢ، أول ܚܕ ܐܝܬܠܢ ܟܡܝܘܬܐ ܒܥܝܬܐ ܪܒ ܡܢ ܟܡܝܘܬܐ ܓܠܚܬܐ. ܐܡܪܢ ܡܢ ܪܝܡ ܟܡܝܘܬܐ ܒܥܝܬܐ عن ܟܡܝܘܬܐ ܓܠܚܬܐ، ܛܝܡܐ ܒܕܪܝܡ، ܐܘ سعر ܒܙܝܕ، ܩܝ ܒܥܝܬܐ ܒܘܫ ܪܒܐ ܝܠܗ ܡܢ ܓܠܚܬܐ، ܘܟܡܐ ܕܗܘܝܐ ܟܡܝܘܬܐ ܓܠܚܬܐ ܪܒ ܡܢ ܟܡܝܘܬܐ ܒܥܝܬܐ، ܛܝܡܐ ܒܬ ܟܐܦ، ܩܝ ܦܝܫܐ ܬܦܪܝܬܐ ܠܠܒܐ ܕܡܦܪܝܢܐ، ܦܝܫܐ ܐܟܐ ܪܫ ܠܒܐ ܕܝܗ، ܦܝܫܐ مؤثرة، ܦܝܫܐ ܠܝܬ ܐܢܫ̈ܐ ܙܒܢܝ ܠܗ، فܦܝܫܐ ܐܠ ܕܝܗ ܠܐ ܡܨܐ ܡܙܒܢ ܠܗ، ܠܐ ܡܨܐ ܥܒܕ ܠܗ ܚܕ ܟܪܐ ܐܘ ܚܕ ܫܘܠܐ معين. ܘܦܝܫܐ ܐܠ ܕܝܗ، فܡܐ ܦܐܫ مجبور؟ ܒܥܒܕ ܡܟܝܦ ܠܢ ܛܝܡܐ. ܘܐܘ ܡܢܕܝ ܦܐܫ ܠܢ ܓܘ ܩܪܚ ܠܗ ܓܘ تخفيضات. ܦܐܫ ܠܢ ܓܘ محل ܕܥܒܕ تخفيضات ܠܡܢܕܝ ܐܘ تخفيضات ܠܚܕ سلعة معينة ܐܘ ܚܕ بضاعة معينة. ܚܙܚ ܠܗ ܓܘ ܕܐܝ ܥܕܢܐ ܐܝܓܗ ܕܗܘܝ ܟܡܝܘܬܐ ܓܠܚܬܐ ܪܒ ܡܢ ܟܡܝܘܬܐ ܒܥܝܬܐ، ܝܥܢܝ ܡܐ ܝܠܗ ܩܨܕܐ؟ ܪܒܐ ܐܝܬܠܢ ܬܓܘܪܬܐ ܒܣ ܙܒܢܢ̈ܐ ܒܨܘܪܐ ܝܠܗ، ܙܒܢܢ̈ܐ قليل ܝܠܗ. ܡܢ ܗܕܟ ܦܐܫ مجبور ܡܪܐ ܕܐܘ ܡܦܪܝܢܐ ܕܡܐ ܥܒܕ ܠܝ؟ ܛܝܡܐ ܟܘܦܐ ܐܘ ܡܟܝܦܬܐ ܕܛܝܡܐ. بعدين ܐܝܬܠܢ ܫܘܚܠܦܐ ܬܠܝܬܝܐ ܝܠܗ ܬܩܝܠܘܬܐ. ܐܝܡܢ ܡܛܚ ܠܗ ܠܐܝܟܢܝܘܬܐ ܕܬܩܝܠܘܬܐ؟ ܝܠܗ ܬܩܝܠܘܬܐ ܒܝܢ ܡܢܝ؟ ܒܝܢ ܚܝܠܐ ܕܒܥܝܬܐ ܘܓܠܚܐ. ܐܚܢܝ ܐܡܝܪܢ ܡܐ ܫܩܠ ܠܢ؟ ܒܬܪ ܡܐ ܫܩܠ ܠܢ ܒܥܝܬܐ ܘܫܩܠ ܠܢ ܓܠܚܐ، ܒܬܩܠܚ ܬܩܝܠܘܬܐ ܒܝܢܬܝܗܝ، ܚܝܠܐ ܕܓܠܚܐ ܘܒܥܝܬܐ ܓܘ ܫܘܩܐ ܕܬܓܘܪܬܐ، ܟܡܐ ܕܝܗܘܐ ܛܝܡܐ ܫܠܝܐ ܐܘ ܣܬܝܬܐ ܒܪܝ ܐܝܟܢܝܘܬܐ ܕܬܩܝܠܘܬܐ ܥܕܢܐ ܕܗܘܝܐ. ܐܚܢܝ ܓܘ ܬܩܝܠܘܬܐ ܡܐ ܡܚܨܠܚ؟ ܛܝܡܐ ܣܬܝܬܐ ܝܠܗ. ܡܐ ܝܠܗ ܩܨܕܐ ܕܝ ܣܬܝܬܐ؟ ܝܥܢܝ ܠܐ ܪܝܡ ܘܠܐ ܟܐܦ، ܝܠܗ ثابت، ܝܠܗ ثابت، ܠܝܬ ܒܗ متغيرات، ܠܐ ܝܠܗ ܡܐܟ حالة الأولى والثانية، ܝܠܗ ܣܬܝܬܐ. ܘܐܝ أفضل حالة ܝܠܗ ܓܘ اقتصاد، إنه ܟܡܐ ܕܗܘܐ استقرار، ܟܡܐ ܕܗܘܐ ܫܠܝܘܬܐ، ܬܩܝܠܘܬܐ ܓܘ ܛܝܡܐ، ܐܘ ܡܢܕܝ ܪܒܐ ܐܢܢܩܝܐ ܝܠܗ ܓܘ ܐܩܢܘܡܝܐ ܕܐܘܚܕܢܘ̈ܬܐ. دائما ܓܘ ܐܘܚܕܢܘ̈ܬܐ ܡܬܛܘܪ̈ܢܐ ܚܙܚ ܠܗ ܐܘ ܡܢܕܝ موجود، ܐܝܬܢ ܬܩܝܠܘܬܐ، ܐܝܬ ܫܠܝܘܬܐ، ܐܝܬ ܣܬܝܬܐ ܓܘ ܛܝܡܐ. ܠܐ ܝܠܗ ܡܐܟ ܐܘܚܕܢܘ̈ܬܐ ܡܬܪܘܝܢ̈ܐ. دائما ܐܝܬܢ ܫܘܚܠܦܐ، ܪܝܡܬܐ ܘܟܝܦܬܐ ܓܘ ܛܝܡܐ. ܐܘ ܡܢܕܝ ܚܙܚ ܠܗ ܒܨܘܪܐ ܓܘ ܐܘܚܕܢܘ̈ܬܐ ܡܬܛܘܪ̈ܢܐ. دائما ܐܘ على الغالب ܕܐܡܪܚ ܠܗ على الأكثر، ܟܐ ܡܛܝ ܠܐܝܟܢܝܘܬܐ ܕܬܩܝܠܘܬܐ ܕܗܘܝܐ ܒܝܢ ܟܡܝܘܬܐ ܒܥܝܬܐ ܘܟܡܝܘܬܐ ܓܠܝܚܬܐ، ܕܝܠܗ ܚܕ ܡܢܕܝ ܐܢܢܩܝܐ ܓܘ ܫܘܩܐ، ܠܐ ܗܘܐ ܠܝ ܠܐ ܪܝܡܬܐ ܘܠܐ ܗܘܐ ܠܝ ܠܐ ܟܝܦܬܐ. ܡܐ ܩܪܚ ܠܗ ܬܩܝܠܘܬܐ؟ ܬܩܝܠܘܬܐ ܒܝܢ ܡܢܝ؟ ܒܝܢ ܟܡܝܘܬܐ ܓܠܝܚܬܐ ܘܟܡܝܘܬܐ ܒܥܝܬܐ. لازم انتبه ܐܠ ܕܝܗ ܝܠܘܦܢ ܥܙܝܙ̈ܐ ܐܢܐ ملاحظات. ܗܪ ܗܕܟ ܝܠܘܦ̈ܐ، ܗܠ ܠܐܟܐ، ܠܐܝܐ صفحة ܕܝܕܚ ܟܠ ܙܝܢ ܬܘܝ ملاحظة ܛܠܝܟܘ ܗܠ ܚܘܬܡܐ ܕܐܝܐ صفحة ܐܘ ܐܝܐ ܦܬܐ، ܦܬܐ ܕ65، ܐܚܢܝ ܚܠܨ ܠܢ ܡܢ ܦܨܘܠܐ ܩܕܡܝܐ ܕܐܡܪܚ ܠܗ الكورس الأول. ܗܠ ܠܐܟܐ ܡܐܫܪܘܬܘ ܠܗ ܠܓܒܝܟܘ، ܝܠܗ نهاية الكورس الأول. ܬܢܢ ܡܢ بداية، ܡܢ أول صفحة ܕܫܩܝܠܐ ܠܢ ܗܠ ܦܬܐ ܕ65. ܗܠ ܬܩܝܠܘܬܐ ܒܝܢ ܒܥܝܬܐ ܘܓܠܚܐ. ܝܥܢܝ ܡܢ ܝܘܠܦܢ ܐܩܢܘܡܝܐ ܒܪܝܬܐ ܘܡܝܕܥܬܐ ܕܩܡ ܫܩܠܚ ܠܢ ܦܬܐ ܩܕܡܝܐ، ܗܠ ܦܬܐ ܕ65، ܐܘܐ ܝܠܗ ܡܠܘܐܐ ܕܦܨܘܠܐ ܩܕܡܝܐ ܩܪܚ ܠܗ الكورس الأول. فمنتبهܚ ܡܐܫܪܚ ܠܗ ܓܘ ܟܬܒܢ̈ܢ، ܗܠ ܚܘܬܡܐ ܕܐܝܐ ܦܬܐ ܕ65، ܝܠܗ ܚܠܨܬܐ ܐܘ ܫܠܡܬܐ ܕܩܪܚ ܠܗ ܕܦܨܘܠܐ ܩܕܡܝܐ، الكورس الأول، ܡܢ ܡܠܘܐܐ ܕܐܩܢܘܡܝܐ، ܕܣܕܪܐ ܥܣܝܪܝܐ ܣܦܪܝܐ، الصف العاشر الأدبي، نهاية الكورس الأول، ܝܠܗ نهاية صفحة 65، ܐܘ ܦܬܐ ܕ65، ܡܐܟ ܕܝܬܘܢ ܚܙܝܐ. ܡܐܫܪܘ ܠܗ ܠܓܒܘܟܘܢ ܝܠܘܦ̈ܢ، ܩܕ ܝܕܥܝܬܘܢ ܗܠ ܐܟܐ ܡܛܚ ܠܚܘܬܡܐ ܕܡܠܘܐܐ ܕܦܨܘܠܐ ܩܕܡܝܐ، الكورس الأول من مادة الاقتصاد للصف العاشر الأدبي، ܐܘ ܠܣܕܪܐ ܥܣܝܪܝܐ ܣܦܪܝܐ.